ြန်မာဇာတ်ကားကောင်းတွေစိတ်ဝင်စားစရာဇာတ်လမ်းများကို Art Gacha Channel မှာအခမဲ့မလွတ်တမ်းကြည့်ရှုနိုင်ဖို့ Like and Subscribe လေးလှုပ်ထားကြပါအောင်လို့အပြုံစင်လည်းဖြစ်ရမယ်။ပြီးတော့လေပြီးတော့မပြောင်းရမယ်။ဆုံးအဲ့ပြီးတော့အဲ့ကောင်မလေးကိုလေမျက်နှာတနခါလိမ့်ပြီးလိုက်။လိမ့်ပြီးတော့အချောက်ထား။ချောက်ထားပြီးတော့ပြီးအဲ့မျက်နှာတနခါကိုချိယူးချိယူးပြီးတော့ကိုချိုက်တဲ့ကောင်မလေးပတ်ဖြားလိုက်တယ်။အဲ့ကောင်မလေးကကိုတန်းတန်းမပြန့်ချစ်မယ်ဆိုတာပဲ။ဒီပြောတဲ့အတိုင်းကရမယ်ဆိုရင်တော့မိုက်တာပဲကွာ။ဒါပဲမဲ့ရော့လွယ်မယ်လို့တော့မထင်ဘူးကွာ။เนี่ยเฉยๆเฉยๆมาตาวตัวไปแล้วตะนะคาเล่นๆมีเปียฉิดฉาออกมาဆိုတော့ခုတ်တူးငါပြောရင်းဆိုရင်มีจะသိမ့်လေးတောင်ထလာပြီကွာမယ်จะသိမ့်မထနိုင်ဘူးကိုလူဘာဖြစ်လို့ဒီရတော်မှာည7နာရီတီတီမှာဒီရလေးပေါ်ရမယ်လေဗျာဟမ်ဖရာည7နာရီတီဟာရောက်မင်းကိစ္စရောက်လွယ်ပေါင်းကွာတရားမင်းတော့ဘာဖြစ်နေခုညတောင်းမှာခုညတောင်းတာအခုညတောင်းမယ်ဆိုတော့ညဟုတ်မင်းอ่ะဒီကိစ္စကိုလုံးမယ်လို့ပြောနေရတာအဲ့လေဟမ်ဒါဆိုရင်မင်းကဘယ်မသားကိုသနခတော့လို့သူတော့ဘာမလုပ်တော့ဘူးကြည်ဟာသူသာလေမင်းနဲ့ပတ်သက်ပြီးငါတို့ကမဟုတ်ဘူးလားမင်းလုံးကပုံရှုပ်ကူအောင်ပေါ့ဟုတ်ဟုတ်ပါဟေးအဲ့တရားလေးလုံးပေါ့တော့ငါတို့လာတိုက်ကြည့်နေမယ်နော်အဲ့တရားလေးတော့မလုံးနဲ့နော်မတော်တာတော့မတော်ပါနဲ့ကွာငါကြောက်လို့ဝါကြည့်လို့ပါကွာရောမင်းကဘာဖြစ်နေအာမေအချိန်ပြီးကာပြီးငါတို့လိုက်ရဲဘူးကွာရောသူကမင်းကြောင့်တည်သားတာရောမလာရဘူးကြောက်တယ်ရောဟုတ်ကွာကြောက်စရာမီကြက်မကြောက်သူသားတည်သွားอยู่ပဲဟောဘာမှမလုပ်နိုင်ပါဘူးကွာအေးမင်းတို့ကြောက်အောင်မှာကိုလူပြိုကြီးကိုဟမ်ကိုလူပြိုကိုလူပြိုဟုတ်တယ်လေကွာကိုလူပြိုကြီးကသူ့ဆောက်ကိုကြိုက်နေတယ်အဲကြောင့်မို့ကိုလူပြိုညံကောသွားတိုက်မြင်ရမယ်နော်လာသွားမလားသွားသွားလေမင်းမင်းသွားလေဟောကွာမင်းမှဆက်ခဲ့တယ်ဟောမင်းဟောအသာလူပေါင်းမှရင်လေမလာကြုံတော့ဟဲ့ဟဲ့မင်းကကွာနားရည်တော့ဟိုင်းလာဘယ်လိုမျိုးဒီရောက်လာလဲဘယ်သောကြောင့်ဘယ်မှမတော်အောင်ကိုလူပြူကြီးရာကိုလူပြူကြီးနဲ့တိုင်းမစရာရှိလို့မင်းကအကူကြီးတောင်းမယ်ဆိုတော့ဘယ်လိုအကူကြီးလို့ကပြောတော့မဟုတ်ဒီလိုလေးကိုလူပြူကြီးရမနေ့ကကိုလူပြူကြီးနဲ့ကျွန်တော်တိုင်းမထားပြရသေးအတိုင်းမရှင်ဘူးဆိုတော့မင်းကတကယ်လို့တော့ဟာတကယ်လို့တော့ဖျောက်လို့တာအကြောင်းကိုမင်းအပြိုစင်ဖြစ်မှာတော်တော်อ๋ออปูเองลองเนาะจนตุ้ยทาอยู่อ่ะคุณลุงเนี่ยอ่าเบ้ดจ้ะเบ้ดจ้ะตุ้ยซ่าดิตุ้ยซ่าหอบเนี่ยแหละกว่าโหตุ้ยซ่าก็ไม่ตกหรอกงาต้องมาตุ้ยซ่าเตะได้ตีตัวอ่ะงาปะมาเลยมางาเห็นเนี่ยมาตุ้ยอ่ะอะแยะตะโนตําโมท่าได้ตุ้ยก็ตุ้ยซ่าก็ไม่ตกหรอกเนี่ยรู้ป่ะคุณลุงนี่อ่ะตุ้ยซ่าเสียอฉิยะกว่าตัวดีตะนี้เว้ยชื่อรอดาคุณลุงเนี่ยตุ้ยซ่าเสียอฉิยะมั้ยตัวนี้ကိုလူပြူကြီးကုလူရတယ်သူသာလေကုလူရမှာကုလူပြူကြီးပြောတော့အခုညတောင်းနေတယ်မင်းမသွားပါဘူးဟာပြောမိတယ်ဆက်ပါလေဒီပြရငါကုလူရတယ်သူသာလေကုလူရမှာတောင်းနေပါဦးဘယ်တော့လို့ဒီညပဲကုလူပြူကြီးရဲ့ชัวร์กูลูกอยู่จังหวะตะคายไล่แกอ่ะเนาะเကျောင်းပြီးလေကျောင်းလိုက်
Thank you.
好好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 好
Oh!
ไปยอกหนีจักเลยกัวแล้วก็ดีโอซอยเนี่ยไล่ลาไปก็ซะเมียรู้ว่ามาตามมาจริงๆมาตากระโดดเว้ยไปยอกได้มีเลยสิกระโดดกัวแล้วกูก็ดีแค่ยอกกับมาม้องไปพี่บ้ามาเลยมาเมียรอตะกาป้องพี่ก็เลยไปหาแม่ไม่ดีต้องกลับมาไปกูก็เรียนไปยอกนี่มาไม่ดีเนี่ยนูนู กูรู้อยู่เฮ้ยเนี่ยเฮ้ยเนี่ยงอเลยตาไม่รู้เลยกว่ากาเดียวเนี่ยกว่านี่วะนูนู三弟，咕噜彪，咕噜彪，兄弟，算了，这趟子，我叫他们弟弟们报销给他们，我三弟，来，大哥，来，这个票不要了，不要了，算了，咕噜彪，咕噜彪，兄弟。 ไม่รู้ไปมาเลยกว่าเราเราคุณรู้ดังมากเนี่ยดูเงินเราอย่างนี้ไม่รู้ไปน้ำมาเลยเฮ้ยนี่คุณรู้ยังไงเฮ้ยคุณรู้ก็มาเลยจ้ะไม่รู้ว่าเลยกว่าไปน้ำมาเลยไม่รู้งาไม่รู้ตัดติมารู้กว่าไม่รู้ไปน้ำมาเลยงาไม่ติงาไปน้ำมาสิแกไม่รู้ติมาหัวกูเอ้ไปน้ำมาเลยสุดที่น้ำมาบอกว่ากูจะไปจีโร่จ้า จีโร่เลยที่มาที่น้ำมาพี่ดูโลกูว่าเราตัวเชิดเลยได้ลาเกะเนี่ยจีโร่เลยเชิดเลยได้ลาเกะไหมฮะเชิดเลยได้สาวลาไหมโอเคเดี๋ยวตีจ้าลูกละกว่าโอเคป่ะเนี่ย小姐，小姐，别那么的，我没眼力光，我没眼力光，你要我，你胡说的，我这个人够吗？ 滚溜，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 可那个嘛来着？滚溜，滚溜，滚溜，滚溜。三，有那么没劲吧？你快点！啊！
你不要，我告诉你，我这个没地儿了，别动我的哈。我把这地方，看住，这个没地儿，留给你好，是吧？好，好把的呀，俺来妈把的呀。地儿留下来，你屋里嘛，我等他刚建那个没的。 我找不到妈了，我没有弟弟，别把我们搞那个的，我找不到妈了，我。别把别人都给你，别让，让我自然自然，你就你走了的，就别走了，我死装回来吧，我。快点吧，我。
baru mengajar dia romo. Kadi biasa jom bawa mati mana. Nampu aku lulu apa, ngaji di bawah jom dia romo. Ada apa romo? Ada apa romo? Aku sorry romo. Siapa yang dia? Aku dia udah tak. Nanti dia mesti ada kerja kalau. Aku nak dia udah tak kerja ni. Ah. Sampai di mana? Aku sampai di mana? Tusa. Thank you.